ዲብ ህሌኩም ሰላማትና ትከበቶ ሓይሳም ወሓይሳት መተቅብለትና። እግል ዮም ሰንበት ንኢሽ ሄለል ጁላይ ሰነት 2023 ለአዳለ አክባር እግል ንቀድም እግልኩም ቱ። ከሰልፍ አርእስ አክባር። ክልየት ትጃረት ወዕሉም እጅትማዕየት ዐዲ ቀይሕ ደረሳሀ አድሐረት። እት ምዴርየት ሰገነይቲ ዐመልየት ዕንታት ስርግልት ገብአት። እት ብሹካ ወራታት ደሪስ ወአድረሶት ለአተርሄ ወራት ሰርገላት። መጅልስ አምን መነዘመት መጅልስ ቅራን ቀራር ፈጊር ዴሽ ሕፍዝ ሰላም ምንማ ለሓለፋ። ዲብ ፈረንሳ ለቀንጸ ነዐር ዲብ ለትፈናተ ድዋራት ለአስሐቡ ሀላ። ዲብ ኢንዶኔዝያ ርዕደይ ምድር ክምሰል ሳደፋ ተሐበራ። አርእስ አክባር ታብዖ ጸንሐክም፣ አዜ ህዬ ተፋሲል አክባር እግል ልትቀደም ቱ። ኩልየት ትጃረት ወዕሉም እጅትማዕየት 43 ምእታይት አዋልድ አንሳት ለብዲቦም 738 ደረሳይ አድሐረት። ተፋሲል ናይ እሊ ከበር መንሱር ዕስማን እግል ትቀድሙ ቱ። ኩልየት ተጃረት ወዕሉም እጅትማዕየት ዐዲ ቀይሕ፣ ዮም እት ለወዴቱ 16ይት ዓደት መድሐራት፣ እብ ለትፈናተ መጃላት ድሩስ ለአድረሰቶም 738 ደረሳይ አድሐረት። ምን እሎም 43 ምእታይት አዋልድ አንሳት ለልትረከበ ዲቦም ደረሳ፣ 305 እብ ዲግሪ፣ 433 ህዬ እብ ዲፕሎም ቶም ለደሐረው። ዲብለ ውዘራእ ለልትረከቦ ዲቦም ውቁላም ሰብ መዝ ሕኩመት ወጀብሀት ክምሰልሁማ መትምማይ ምዲር ወጠንያይ ኢንስቲትዩት መአሰሳት ውቁል ተዕሊም ወብሑስ ዶክተር ሀይለ ምሕጹን ለሐድረው ዲበ መናሰበት፣ ዐሚድላ ኩልየት ዶክተር እስቲፋኖስ ሀይለማርያም እት ለአስመዐየ ከሊመት፣ እብ ሰበብ አንዝመት መዳፍዐት ቫይረስ ኮሮና፣ ወራታት መድሐራት ደረሳ እግል መደት ሰለስ ሰነት እብ ገበይ ሸበከት ሐብሬ ትገብእ ሐቆ ለጸንሐት፣ ዮም ዓመት ደረሳ ወዋልዴን ዲብ ለሐድረው እተ ሰበት ገብአት፣ አሰናይነ ቤላ። ዶክተር እስቲፋኖስ እንደ አትላ፣ ዮም ዓመት እብ ዲግሪ ለደሐረው፣ እብ መጃላት ጽብጠት ሕሳብ፣ እዳረት ሽቅል ወሸዐብ፣ እቅትሳድ ወማልየት፣ ህግየ እንግሊዝ፣ ጂኦግራፍ፣ ታሪክ፣ ቃኑን፣ መክተበት ወሐብሬ ክምሰልሁማ፣ ዐን መጅተማዕ ወዐን አዳም እብ ዲፕሎማ ለደሐረው ህዬ፣ እብ መጃላት ጽብጠት ሕሳባት፣ ሕፍዘት፣ እዳረት ስያሐት ወሆቴል፣ ዐን መጅተማዕ ወወራታት እጅትማዕየት ክምቶም ወደሐ። መቅደረት አካዳምየት መደርሲን ናይለ ኩልየት 27 ደረጀት PhD፣ 32 ደረጀት ማስተርስ፣ 13 ህዬ አወላይ ዲግሪ ለቦም ክምቶም ለሐበረ ዶክተር እስቲፋኖስ፣ እሊ እግል ወቀሎት እት ለገብእ ህለ ትሉሉይ ጅህድ፣ እትለ መደት እለ ሰቡዕ ናይ ዶክትሬት፣ 10 ህዬ ናይ ማስተርስ ድሩሶም ዲብ ድወል ጃፓን፣ ቻይና፣ ሩስያ፣ ሃንጋሪ፣ ህንድ ወግብለት አፍሪቀ ታብዖ ክም ህለው ሐበረ። ወኪል መድሕረት እብ ጀሀቱ፣ ምን ክልኤ እስክ ሐምስ ሰነት ዲብለ ኩልየት ዲብለ ጸንሐው ዲቡ፣ ፈርሀት ምን ገሽለት ቫይረስ ኮሮና ለዐቤት መጋብሀት ክም ዐለት ሐቆ ለሐበረ፣ ዲብ ሀደፎም እንደ ሰብተው፣ ድሩሶም ዲብ ፍሬ እስክ በጽሕ መጦሮም እንደ ገብአው ለአትናየተዎም መደርሲኖም እንደ ሐመዳ፣ ኩሉ ለደሐረ እትጃሁ እስክ ገማል ወተጠውር እንደ ወዳ፣ ለአድረሰዩ ሸዐብ ወሕኩመት እግል ልክደሙ እምበል ሕላሌ ክም ልጅህድ አከዳ። ወዚረት ስያሐት አሰይደ አስካሉ መንቆርዮስ እት ለአስመዐተ ናይ መከለሲ ከሊመት፣ ንቃጥ ውቁል ለአምጸው ጃኢዘት መዳልየት ሐቆ ለሀበት፣ ኩሉ ለሳደፈ መታክል እንደ ተዐደው፣ ዲብ ተማመት ሰበት በጽሐው አሰናይኩም ሐቆ ለቤለት፣ ደውለት ለትትጸበሩ ጠለባት ምህነት እግል አታማም ጅህድ እግል ሊደው አትፋቀደት። ኩልየት ተጃረት ወዕሉም እጅትማዕየት ዐዲ ቀይሕ፣ እት ለሐልፈ 10 ሰነት ዝያድ 12,000 ደረሳይ እብ ደረጀት ማስተርስ፣ አወላይ ዲግሪ ወዲፕሎማ እንደ አድሐረት፣ ዲብ ሽቅል ክም አትፈረረት ወሳይቃ ወድሕ። መድረሰት ፈንየት አስመራ፣ መጃላት ብናእ ዓም፣ ጸሪብ ዕጨይ፣ አሽቃል ሐጺን፣ ጸሪብ ሐጺን፣ ወራታት ኤለትሮንያት ወከህረበት እተ ክምሰልሁማ፣ አስነዮት መኪነት ለአድረሰቶም 53 አዋልድ አንሳት ለብዲቦም፣ 182 ደረሳይ ዮም 1 ጁላይ አድሐረት። ሙዲርለ መድረሰት አሰይድ ሰመረ ወረደ ዲበ አስመዐ ከሊማት፣ መደት ክልኤ ሰነት ድሩስ እብ ፍዕል ወነዘር ለነስአው ደረሰ ባጽሓመ ለህለው መርሐለት መስኡልየት ናይ ርሖም ወምጅተመዖም ክምሰል ተአረፍዕ እንደ ፈሀመው፣ እት ሽቅሎም እብ ጅህድ ወፈዛዐት እተ ክምሰልሁመ አደብ መሰል ሰኔት እግል ልግበኦ ሰእየት ክምሰል ገብእ ዲቦም ሸርሐ። ዲብ ውዛረት ተዕሊም ሙዲር ዓም ቅስም ተዕሊም ወተእሂል ቴክኒክ ምህነት አሰይድ ተስፋይ ስዩም፣ መድረሰት ፈንየት አስመረ ዲብ እለ መደት እለ አላት ጥዉር ናይ ተዕሊም እንደ ተዐንደቀት ዲብ ሰኔት ሓለት ክምሰል ህሌት ሐቆለ ሐበረ፣ ምን ምህሮ አካን ክድመት ወዲበ መትዐዳይ ናይ መርሐለት ፍንቲት ለቡ ሰበት ቱ፣ መዳሊት ትሩድ እግል ሊደው አትፋቀደ። ወኪል መድሕረትዬ፣ ሙደርሲኖም ወዋልዴኖም ለወደወ እግሎም ሰዳይት ሐቆለ ሐመዳ፣ እበ አምዕል መድሐራት መስኡልየት ክብድት ለተአረፍዕ ሰበት ተ፣ እብ በቃዐት እግል ልትደሞ ላቦም ቱ መዳሊት አከዳ። ኤሪና ለአሰአለቶም እብ ጀሀቶም፣ ለረክበው አምር እብ ሽቅል ወተጅርበት እንደ ጠወረው መሰል ጅህድ ተቅይር እግል ልግበኦ ጅህድ ትሩድ ክምሰል ወዱ ሸርሐው። እት ሰነት 1954 ለተአሰሰት መድረሰት ፈንየት አስመረ፣ አስክ እላ ሐድ 10,000 ደረሳይ እንደ አድረሰት ዲብ አሽቃል ዓለም እት ፍርርት ክምሰል ህሌት ልትአመር። ዲብ ምዴርየት ሰገነይቲ ምን ዮም 22 አስክ 26 ጁን እባ ገብአት ፊራሮ መዳፍዐት ዐወር ፍሑስ ምን ለገብአ እግሎም 300 መዋጥን 37 ምኖም ዐመልያት ስርጉል ክምሰል ገብአ እግሎም ተአመራ። ለዐመልያት ለገብአት እግሎም መዋጥኒን 24 ናይ ቅርሐት ዕን፣ ሰማን ናይ ዐጭም ዕን፣ አርበዕ ናይ ሐኪክ ጅዋ ክፋል ዕን፣ ወሮት ህዬ ናይ ኬፍራይ ዕን ክምሰልቱ ዲብለ ዐመልያት ለአሻረከ ዶክተር ብስራት ወልደገርጊስ ሸርሐ። መስኡል እስብዳልየት ምጅተማዕ ድግሳ ሻብ ኤርምያስ እሙን እብ ጀሀቱ፣ ለበርናምጅ እግል ልሰርገል ቀደም ሰለስ ወሬሕ ሕፍዝ ሳፊ ወመዳሊት ክምሰል ገብአ፣ ዲበ ዐመልየት ህዬ ክልኦት ዶክቶር ለብዲቦም ሰብ መቅደረት ክምሰል ለብእቶም ሰማን ሰብ ምህነት ክምሰል ሻረኮ ሐበራ። ዐመልየት ለገብአት እግሎም መዋጥኒን ህዬ ለተህየበዮም ሕር ከደማት ሕክምና እበ ሐቆለ ሐመደው እግል አተላለ ትፋነው። ፈርዕ ውዛረት ዓፍየት አቅሊም ግብለት መሻክል ዕንታት ለቦም መዋጥኒን ዲብ ድዋሮም ከደማት ለረክቦ እቡ አግቡይ እግል ለሀሌ፣ ዲብለ ሐልፋ ወሬሕ ፊራሮ ፍሑስ ወዐመልያት ዲብ ምዴርያት ጾሮና፣ ማይ ዓይኒ ወሰንዓፈ ክምሰል ወዳ ልትዘከር። ዲብ ምዴርየት ሻምብቆ፣ እዳረት ደዋይሕ ብሹካብ፣ ወራታት ደሪስ ወአድርሶት ሳድፍ ለጸንሐ መሐገዝ ብንየት ተሕትየት፣ እብ መባደረት ሸዐብ ወእዳረት ሐል ረክባ። ሙዲር መአንብታይት ወምግባይት ደረጀት መድረሰት ሕውየት መምህር ዐንደብርሃን በረቄ ዲብ ኤሪና ዲብ ሀበያ ሐብሬ፣ ለጸንሐ መሐገዝ ሐል እግል ልርከብ ወሱቅ ቅረፍ አድረሶት ክምሰል በርነ ሐቆለ ሐበራ፣ ምጅተማዕ ለወደየ መሻረከት ሐመዳ። መስኡል መክተብ ተዕሊም ዲብ ምዲርየት ሻምብቆ መምህር መሓሪ ተሾመ እብ ጀህቱ፣ ለአትነስአት መባደረት እግል ጠወሮት ወራታት ደሪስ ወአድረሶት ለተአትናይት ክምሰልተ ሐቆለ ሐበራ፣ ድዋራት ብዕድመ መቅደረቱ እንዴ ነዘማ እለ ለትበስል መባደረት እግል ልንሰእ ትፋና። እት ሰነት 1977 እብ ናይ መአንብታይት ደረጀት ከዳማታ ለአንበተት መድረሰት ሕውየት፣ እት ሰነት ድራሰት 2000 ወ2001 ዲብ ምግባይት ደረጀት ለአትዐዴት ዲብ ገብእ፣ እትለ መደት እለ 2110 ደረሳይ ብዲባ። እት ምዲርየት ሻምብቆ ዲብ ሽቅል ምነ ህለያ 34 መድረሰት ለ14 እት ለኢትነዘማ መባኒ ከደማት ለልሀይባ ክምሰልተን ለሐብሬ እብ ተውሳክ ተአፍህም። ፈርዕ ውዛረት ተዕሊም አቅሊም ጋሽ በርከ ዲብ ምዴርየት፣ ዐፍወን፣ ፈርዕ ውዛረት ዓፍየት ዲብ አቅሊም ጋሽ በርከ ዲብ ምዴርየት ሻምብቆ ለልዐዴ ሕማማት ዲብ ዳፍዖት እብ ዓመት፣ እብ ጅማዕ ለልዐዴ ሕማማት ህዬ እብ ፍንቱይ ለረከዘ ተእሂል ተሀየባ። ዲብለ ፈሬዕ መስኡል አትፋዝዖት ወሐብሬ አሰይድ ሱልጣን ሐጎስ፣ አጅናስ ጠባይዕ ወአብሳር መዳፍዐት እብ ጅማዕ ለልዐዱ ሕማማት ተውዴሕ ሐቆ ለሀባ፣ ዲብ ሐያት ሚን አድም ክቡድ መሻክል እጅትማዕየት ወዐቅልያት ለአሰብብ ሰበት ቱ፣ መዋጥኒን እግል ልትሓፈዞ ዶል ለሐሙ ህዬ ዲብ ሕክምና እግል ልምጽኦ ትፋና። መስኡል ከደማት ዓፍየት ዲብ ምዴርየት ሻምብቆ ነርስ ተክለ ዘወንጌል እብ ጀህቱ፣ ሀደፍለ ተእሂል ወቀሎት ፈዛዐት ወፍሀም ምጅተማዕ ክምሰልቱ ሐቆ ለሐበራ፣ እግለ ሕማማት እብ ዓመት ሕማም HIV ኤድስ ህዬ እብ ፍንቱይ ሐን መራቀበት እግል ልውዓል ፈሐስ እብ ምራድ ኖስ እግል ልትከደም ዲቡ ተሐሰባ። ዲብ ደንጎበ ምዲር ምዴርየት ሻምብቆ ሰይድ ከሐሳይ አስራት፣ ሐዞትላ ተእሂል ሐቆ ለሽርሐ፣ አግዳ ሸባብ እንዴ ዲቦም ረከዘ፣ ኩሉ ድዋራት ዲቡ ጅህድ እግል ልግበእ ወተእሂል እግል ልትሀየብ አትፋቀዳ። ከሓይሳም ወሓይሳት መተቅብላትና አክባር ቀበት ዐድ ቱ ልታብዕ ጸንሐኩም። አዜ ህዬ እብ አክባር ካርጅ እስክ መጸኩም ሐቆለ መትዐደይት። መጅልስ አምን መነዘመት መጅልስ ቅራን ፈጊር ሔፍዛይ ሰላም ዴሽ ምን ማሊ ለከስስ ቀራር ሓለፋ። መጅልስ አምን ማለ 30 ጁን ዲበ ሓለፈዩ ቀራር፣ ፊራሮ ሔፍዛይ ሰላም ዴሽ ዲበ ደውለት ማሊ እግል ተአክትም ቀረራ። ለመጅልስ እሊ ቀራር እሊ ለሓለፈ ሕኩመት ማሊ ዲብ ዮም 16 ጁን ለቅወት እዲነ መሻክል እግል ጋብሆት ዶር ክምሰል ኢወዴት ሐቆ ለሐበረት፣ እት መደት ሐጫር እግል ትፍገር ሐቆ ለቀደመቱ ጠለብ ቱ። መጅልስ አምን መነዘመት መጅልስ ቅራን፣ እምበል እጃዘት ናይ ሐቴ እስትቅላላ ለአከደት ደውለት፣ ሔፍዛይ ሰላም ዴሽ ልግባእ ወብዕድ ቅዋት ካርጅ እግል ልትፈረር ሰበት ኢሰሜሕ፣ ለቀራር ክምሰል ሓለፈ ህዬ ተሐበራ። እብ አሳስ ለቀራር፣ ለቅዋት ሔፍዛይ ሰላም አስክ መከለሲ ናይ እለ ሰነት ጎና እንደ ትከምከማ እግል ልፍገር ቱ። ምን ሰነት 2013 ዲብ ማሊ ፍሩር ለሀላ ዝያድ 13,000 ነፈር ለቡ ዴሽ ሕፍዝ ሰላም፣ እት ክል ሰነት ዝያድ 1.2 ቢልዮን ዶላር ግሩሽ ለጠልብ ክምሰል ጸንሐ ተቃሪር እት ለሐብር፣ ስሉሕ ቅዋት ወሐሽምት እርሃብ ዲብ ዐሳክሩ እባ ወደው ህጁማት 174 ነፈር ክምሰል ከስራ ዋዴሕ። ዲበ ደውለት ለሀላ መሻክል አምን ምስል ድወል ግዋሬ ዲብ ትትዓወን እግል ትጋብሁ ክምሰል ቀድር ሕኩመት ማሊ ሸሬሕ ክምሰል ዐለት ልዘከር። ዲብ ቡርኪናፋሶ ፍሩር ለሀላ ሔፍዛይ ሰላም ዴሽ እግል ልፍገር ለአትቀደመ ጠለብ ምጅተማዕመ ዲብ ልዳቀብ መጽእ ክምሰል ሀላ ለተቃሪር ዋዴሕ። ዲብ ፈረንሳ ገብእ ለሀላ ነዓር ሸዐብ፣ ዮም ሄለል ጁላይ ራብዕ አምዕሉ ዲበ አተላላ ዲብ ወክድ፣ እት ድዋራት ርሒብ ወመዐደይ በሐር ወጀዛይር ክምሰል አስሐበባ ልትሐበር ሀላ። ሕኩመት ፈረንሳ ለአንዓር እግል ትክራዕ እብ ድሩዓት መካይን ለአተላያ 45,000 ነፈር ፖሊስ እት ፍርርት ምንመ ህሌት፣ ዲብ መዳይን ልዮን፣ ማርሴይ ወኪግኖብል ለአንዓር ደማር ወመምተለካት ዲቡ ዘማቴ እቡ ለአተላለ ሀላ። ምን ልውሕዶ 170 ነፈር ፖሊስ ለተሓከረው ዲቡ፣ ወሐድ 900 ዲብ ለአንዓር ለአሻረከው ሐድ መራቀበት ክምሰል አተው ተአመረ። ውዛረት ቀድያት ሕስር ዐድ ፈረንሳ ዲበ አፍገረቱ ሸሬሕ ሕብርት ህሌት። እብ ሰበብ እሊ ህዬ፣ ዲብ ሰነት 2005 ዲብላ ደውለት ለአጀራ ወእግል ሰለስ ሳምን ለአተላለ እሊ ለአሸብህ ነዓር እግል ኢልትደገም ክምሰል ልትፈራህ ተሐበራ። ለአንዓር ሙጅተማዕ አስል ናይ ጀዛይር ለቡ ወድ 17 ሰነት ሻብ ዲብ ዮም 27 ጁን እብ ነፈር ፖሊስ ሐቆ ለትቀተላ ክምሰል ቀንጸላ ለሐብር ተቃሪር፣ እሊ ልደጋገም ለሀላ ፈናታይ አስል ውሕደት ወአምን እተ ክምሰልሁመ ቀዋኒን ሕኩመት ፈረንሳ ለአግደ ሰበብ ናይላ እብ ቀላል ለልአከትም መስል ለሀለ ነዓር ሙጅተማዕ ክምሰልቱ ልትሐበር። ማለ 30 ጁን ዲብ አካን ስያሐት ላታ ጀዚረት ጃቫ ናይ ኢንዶኔዥያ ለአደራ 6.4 ሬክተር ብቆት ቅያስ ዕርዕደይ ምድር ዲብ አብያት ወብንየት ተሕትየት ደማር ክምሰል ሰበበ ተሐበረ። እብለ ጠቢዐታይት ብቆት አምኣት አብያት፣ መአሰሳት ከደማት እጅትማዕየት፣ መካትብ ሕኩመት ወክጡጥ መዋሰላት መደረት ጀረ ዲቡ ዲብ ህሌት፣ ምስሉ እበ ልትጻባጥ ምን ልውሕዶ 10 ነፈር ክምሰል ጃርሐው ተሐበረ። ለዲብ 25 ኪሎ ምትር ቆሪና ለጀሬት ብቆት ዲብ ብዝሓት መዳይን ክምሰል ሰምዐት ተሐበረ። ሰብ ሰልጠት ደሐን ሸዐብ ኢንዶኔዝያ ለእርዕደይ ምድር ብቆት ሱናሚ እግል ኢልሰብብ ፍሩራም ለዐለው ሐዝር ሐቆ ላሑ ሳዖታት ክምሰል ረፍዐው ህዬ ሸርሐ። ዲብ እንክር ግብለት ምፍጋር ጸሓይ ኤስያ ለህሌት ኢንዶኔዥያ ብቆት እርዕደይ ምድር ወብርካን እብ ብዝሔ ዲበ ልትርኤ ዲቡ ድዋራት ክምሰል ህሌት ልትሐበር። ከሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር እንዴ ነአተምም፣ አርእስ አክባር እግል ነአትፋቅደኩም። ኩልየት ዕሉም እጅትማዕየት ወትጃረት ደረሳሀ አድሐረት። እት ምዴርየት ሰገነይቲ ዐመልያት ዕንታት ስርጉል ገብአ። ዲብ እዳረት ደዋይሕ ብሹካት ዲብ ወራታት ደሪስ ወአድረሶት ለአሰዴ ሰዳይት ሸዐብ ገብአት። መጅልስ አምን መነዘመት መጅልስ ቅራን ፊራሮ ሕፍዝ ሰላም ዲብ ማሊ እግል ለአክትም ቀራር ሓለፋ። እት ፈረንሳ ቃንጽ ለሀላ ነዐር ለአተላሌ ክም ሀለ ተሐበራ። ዲብ ጀዚረት ጃቫ ናይ ኢንዶኔሽያ እባ ጀራ እርዕደይ ምድር ደረር ክምሰል ጀራ ተሐበራ። ከሓይሳም ወሓይሳት መተቅብለትና ለእግል ዮም ሴት ዱሉይ ዐለ አክባር ዲብለ ክም ህሌነ ምስል ለተንበረ።